बालू तो है ज्ञान बन राही दश क्षमा करिबे मो सकल भाई ग्राम देवती मोर घेन विनती ग्राम देवती मोर घेन विनती छत्रपुर बजारे करिलु बसती माग ठाकुराणी ठाबे ठाबे बिहर मा मंगले मंगल कटी मंगलवार आउ महाभूत बेतल मा माया तोहर मही छुमाया लगाई सचराचर আজি মাগুছি উধরি ধর মম কাতর আজি মাগুছি উধরি মাল জগত জননী জবা ধরি সুন্দরী आउ जगत जननी जबा धरी सुंदरी तू जग जाग यज्ञ अछु विजे करी जीवा आसबार पथ जगी छुबात जीवा आसबार पथ जगी छुबात जन्म मरण को नहीं करूछु नाट एबे जान तू कष्टीर कष्ट जग जननी आज जान तू कष्टी तरंग बसन पिंगल आखि माल रक तरंग बसन पिंगल आखि रही न पारती सुर सुर देखी रमणी मणि अटु रामा रतन रमणी मणि अटु रामा रतन रखिछु कुटीरे 12 शस्त्र विहन रंक मागिले देउछु दान रमणी मणि रंक मागिले देउ माल लुचि के पारिब तो 12 आखिरू मा 12 आखिरू मालुचि के पारिब तो 12 आखिरू बुणिबा बिहन लेखिली भाई तारू रुधिर कबले पड़ी डाकुछि मुही रुधिर कबले पड़ी डाकुछि मुही तू लेस कृपा कथा करे देबु अनाई लोक लजारू करिबु ताही दमहामाई लोक लजारू करिबु
କରିବ ଦୋଷ ଏବେ ବେଦରେ ରଖିଲୁ ଭେଦ ବାଦ ବିବାଦ ଆଜି ବେଦରେ ରଖିଲୁ শরদ চন্দ্র বদনা সর্বমঙ্গলা মা সর্বমঙ্গলা মাল শরদ চন্দ্র বদনা সর্বমঙ্গলা তু সদা শিবঙ্কর অটু গলার মালা সুদিন বসন ছাড়ি কেশ মুকুলা মাসাউ অঙ্গনি নয়নি তো পাদ বোলা এবে শ্রদ্ধারে করিবু খেলালো মঙ্গলা আজি শ্রদ্ধারে করিবু মালো শরদ চন্দ্র বদনা জিনিত সভা জিনিত সভা মা শরদ চন্দ্র বদনা জিনিত সভা তুরঙ্গ বসরা তুমালো দেখিলে লোভা এবে রকমতে হই উভাগ মহামাই আজি রকমতে মালো সারঙ্গ সূর্যা গৌরী শ্রী সাঙ্গনা মা শ্রী সাঙ্গনা মা সারঙ্গ সূর্যা গৌরী শ্রী সাঙ্গনা সরাগরে ঘেন মবিনয় বন্দনা এবে সরি যাও অছি অনাগর্ণ পুনা আদি সরি যাও মালো হর প্রিয়া হরি নাকি হরি মধ্যমা হর প্রিয়া হরি নাকি হরি মধ্যমা আউ হইরাণ হই মুগা তু অছি মা তু হেতু দানি হেতু দেবু হৃদয় বুঝাই মা হেতু দানি হেতু দেবু সুজ্ঞান পাই আজি হাবুড় রহিবু নাহি হেরে কহুছি আজি হাবুড় রহিবু নাহি
କହିଦେବି ହଁ ହଁ ଏ ମେରୁ ସଂକ୍ରାନ୍ତି ବାସି ଦିନ ତା ପାଇଁ ଆମେ ରେଡି କରି ରଖିଛୁ ଲୋ। ହଳେ ବୋଦା ଆଣିକି ଦେବୁ ନିଖୁଣ ବୋଦା ହଁ ହଁ ହେଲା ହଁ ହଇରେ ହଉ କେଡା ହଁ ମା କହ ହଇରେ ଓ ତୁ ହଁ ହାତରେ ହଁ ହଁ ଫୁଲଟା ଧନୁ କିରେ କାଇଁ ମୁଁ ଦେଖୁଛି ରହିଥା ମା। ସତ ନା ମିଛ କହ ହଁ ମା ସତ ଫୁଲ ହାଁ? ତୋ ମନସ୍କାମନା ମା ପୂର୍ଣ୍ଣ କରିଲ ମେରୁ ବାସି ଦିନ ମତେ ଦେଖା ନା ରେ ଦେଖି କହିଦେଲେ ମା ଲୋ ଓ ଲାଇଟ୍ ହେଲା ତୋର ଲାଇଟ୍ କାମ କରି ମୁଁ ଯାଉଛି ହେଲା ଯା ମୁଣ୍ଡିଆ ମାରି ପଳା ଓ ଭେଣ୍ଡିଆ ନ ତଲେଇ କିନ୍ ଚଳିବ ରେ ତା ଘର କିନ୍ ଚଳିବ ଓ ଏ ଝିଅ ଯା ତୁ ମୁଣ୍ଡିଆ ମାରି ପଳା ମୁଣ୍ଡିଆ ମାରି ପଳେଇ ଏତେ ଭକ୍ତ ଅଛନ୍ତି କାଢେ ମନ୍ଦିରରୁ କୁଆଡୁ ଆସିଥିଲ ତମେ ଏଟା କି ଭାଷାଲ ତମର ଏ ମା ଆମର ଓଡିଶା ମୋ ଝିଅ ଦୁବାଇରୁ ଆଇଛି ଆର ବର୍ଷ ଆଇଥିଲେ ହେତୁ ଅଛି କି ମା ଆର ସାଇଥିଲା ଯେ ହଁ ତାକୁ ଦେଇଥିଲି ପରା ଲୋ ଏ ଦେଲା ତ ଏଇ ଲୋକ ପାଇଛି ହାଁ ତୁ ଦେଲୁ କେମିତି ସେ ହେଲା କଣ ହେଲା ଆଉ ଦେଇଥାରୁ ଏମିତି ହେଇକି ଆଇଛି ନା ଆଉ ପଚାରେ ଲୋ ଜନଜଗତରକୁ କାଲି ଆର ବର୍ଷ କିନ୍ତି ଆଇଥିଲା ଏବେ କିନ୍ତି ଆଇଛି ଏଇ ଦେଖା ଆର ବର୍ଷ ନିଆଁ ଖଲି ପାଇଥିଲା ତ ସମିଳନୀ କିଛି ନଥିଲା ଏ ବର୍ଷ ଭଲ ଅଛି ହଁ ରେ ମା ସମସ୍ତେ କହୁଛନ୍ତି ଆକୁ ତାକୁ ଦେଇଛି ପରା ଲୋ ଓଷ ହଁ ଏବେ କିଏ ଆମେ ଆଇଛି ଲୋ ଏ ମା ଆଇଛି ହେଲେ ତ କହିଲେ ମାଙ୍କୁ ଟିକେ ଦର୍ଶନ କରିଛି ହେଲେ ଆଇଛି ଆଉ ଯ ମୁଣ୍ଡିଆ ମାରି ପଳ ମା ଝିଅ ଏ କାଉ ତଳ ଆଡୁ କଲିଲ କଲୁ ହଁ ହଁ ଏବେ ମୁଁ କରିଦେଇଲ ତେତେ ନାଇଁ ଲୋ ମା କଣ ମୁଁ ସମ୍ଭାଳି ପାରିନି ଆ ଇଆଡା ହଁ ଗାଲିଲ ମା କହ କହ କୁଆଡେ ଆଇଛୁ କହ ଏ ମା ମୋର ରାତି ହେଲେ କିଏ ଖାଲି ଇଏ ହଉଛି ତ କିଏ ହଉଛି ଲୋ କେ ଜାଣି ତାର ଖାଲି କୁଣ୍ଡେ ହଉଥିଲ ହଇରେ ହଉଛି ଆର କୁଣ୍ଡେଇ ହଉଛି କି ରେ ସବୁ ମୋ ଭିଅନ ଯାହା ଛାଡି ଦେଇଛି ତା ଉପରେ ହଉ ତୁ ସେ ଗୁହାଳୁ ଗଲାଡୁ ଗୋଡ ଦିଟା ଉପରୁ ଟେକିକିରି ଧଡ ଚଲେଇଛି ଆଉ ହଁ ଏ ଝିଅ ଓ ଗୋଟେ ପାର୍ଟି କରିବି କିଏ କରିଲ ମା କଣ ଲ ବିହନ ବେଲେ ଜାଣିନୁ କି ରେ ମୁଁ କାହିଁ ଜାଣିଲ ହାଁ ଚମ ପୁଣି ଯାକ ହେଇଯାଇଛି ରେ ତାର ତମ ପୁଣି ହେଇଯାଇଛି ହଁ ଖାଇଲେ ମା ଆଉ କହିକିରି ବାଛି ଦଉନୁ ଏ ଝିଅ ଓ ଗୋଟେ ଉପାୟ କହି କରିବୁ କହୁନୁ ଏ ଝିଅ ଓ ଏବେ ତ କିରୋସିନି ମିଳୁନି ହଁ ସେ ପେଟ୍ରୋଲ ମିଳୁଛି ପେଟ୍ରୋଲ ଯିବୁ ହଁ ସେ ଛକକୁ ଯିବୁ ହେରି ଓ ଛକୁ ବା ପେଟ୍ରୋଲ 5 ଲିଟର ଆଣିବୁ ହଁ ଟାଙ୍କି ପଳଉ ଦିଆସିଲ ଆଣୁ ହଁ ହଁ ସେ କଣକୁ ଯିବୁ ହେରି ଷ୍ଟେସନ ତଳକୁ ଷ୍ଟେସନ ତଳକୁ ଯାଇ କିଅଣ କରି ସେଇଟା ଉପରେ ଆଉ ଢାଳି ହେଇଯିବୁ ନିଆଁ କାଠି ନାଚିଦେବୁ ଏ ପାକେଟ କଥା କହିଲ ସବୁ ସାଫା ଉଡ଼ିକିରି ପଳେଇବ ଲୋ ଉଡି ପଳେଇଆ ହଁ ଏ ମା କାଇଁ ତ ଲାଗୁନି ପେଟ୍ରୋଲ ତୁ ନଗେଇ କର ଆଜି ଉପାୟ କର ସଞ୍ଜବେଳକୁ ସଞ୍ଜବେଳୁ କରି ହଁ ହଉ ଆ ମୁଣ୍ଡିଆ ମାରି ଯା ହାରି ହଁ ଲୋ ମା ମୁଣ୍ଡିଆ ମାରି ଆ ଯାଉଛି ଆ ସାଇଜ ଦେ